ကျွန်တော်တို့ရဲ့ ဗီဇ၊ ကျွန်တော်တို့ရဲ့ ဒုစရိုက်ကို ဘယ်လို ကယ်တင်တယ်လဲဆိုတာ သိဖို့ အရေးမကြီးဘူးလား။ အခု ကျွန်တော်မေးတဲ့ မေးခွန်းထဲမှာ ကြည့်နော်၊ ကျွန်တော် ခဏကြာမေးကြည့်မယ်။ ကိုယ်သိသလိုပဲ ဖြေပါနော်။ ကိုယ်သိသလိုပဲ ဖြေပါ။ ကိုယ်မသိလို့ မသိရတော့ မဖြေပါနဲ့နော်။ ကိုယ်ခံယူသလိုပဲ ဖြေနော်။ အဲဒါကြောင့် ဘာကြောင့်လဲဆိုရင် ကျွန်တော် သမ္မာကျမ်းစာထဲမှာ အတိအကျ ဖော်ပြထားတာ ဖြစ်တယ်။ ကဲ ဆိုကြည့်မယ်။ ယေရှုခရစ်တော်ဘုရားသည် ဗီဇအပြစ်ကနေ ဘယ်လိုကယ်တယ်လဲ။ ယေရှုခရစ်တော်ဘုရားသည် ဒုစရိုက်အပြစ်ကနေ ဘယ်လိုကယ်တယ်လဲ။ ကျွန်တော်ပြောပြီးသား။ မင်းတို့ကြားထားတဲ့ ကယ်တင်ခြင်း အစစ်လား အတုလားဆိုတာကို လိမ်ညာလို့မရဘူးလို့ ပြောပြီးသား။ သမ္မာကျမ်းစာတော် စာတန်က ကယ်တင်ခြင်းအတုလည်း ဖော်ပြတယ်။ ကယ်တင်ခြင်းအတုလည်း စာတန်ကအမြဲတမ်းလုပ်တယ်။ အဲ့တော့ ကျွန်တော်ကအစစ်လား အတုလားဆိုတော့ အခုသိရလိမ့်မယ်နော်။ Okay ဒါကြောင့်လေ ကျွန်တော်မှာ ဗီဇအပြစ်ရှိလား မရှိဘူးလား။ ဒုစရိုက်အပြစ်ရှိလား မရှိဘူးလား။ ဗီဇအပြစ်ဆိုတာ အာဒံကြောင့်ရလာတဲ့အပြစ်၊ ဒုစရိုက်အပြစ်ဆိုတာ ကိုယ်ကိုယ်တိုင်ကျူးလွန်သောအပြစ်၊ ကာယကံ ဝစီကံ မနောကံနဲ့ ကျူးလွန်တဲ့အပြစ်ကို ခေါ်တာဖြစ်တယ်။ အဲ့လိုဆိုတော့ ယေရှုခရစ်တော်ဘုရားဒီ ကျွန်တော်ဗီဇ ဒုစရိုက်ကို ဘယ်လိုလွှတ်တယ်လဲဆိုတော့ မေးကြည့်ရအောင်နော်။ Okay အဲ့တော့ ကျွန်တော်ရဲ့ကိုကြီးကနော် ရှေ့ဆုံးမှာနေလို့လည်း ရှေ့ဆုံးမေးကြည့်ခံအောင်နော်။ အဲ့တော့ ကျွန်တော်ရဲ့ ဗီဇအပြစ် ရုပ်ပေါက်ပဲ ရှုပစ်မတာပဲ ယေရှုခရစ်တော်က ခုနရှုရပြလဲ။ ဟိုလေ လက်ဝါးကပ်တိုင်မှာ၊ ဟိုလေ လက်ဝါးကပ်တိုင်မှာ။ နားလေ ကျွန်တော်နားလေ။ ဟိုလေ လက်ဝါးကပ်တိုင်မှာ ဖြေတာပေါ့နော်။ Okay, okay, okay. အဲ့ဆိုတော့ ကျွန်တော် အကောင်ပေါ့နော်။ အကောင်အနေနဲ့ပေါ့နော်။ ကျွန်တော်ရဲ့အသက်မှာ ဗီဇအပြစ်ရှိတယ်။ ဒုစရိုက်အပြစ်ရှိတယ်။ အဲ့ဒီဗီဇအပြစ် ဒုစရိုက်ကို ယေရှုခရစ်တော် ဘယ်လိုကယ်တင်တယ်လဲ။ လက်ဝါးကပ်တိုင်မှာ အသွေးသွန်းပြီး ကယ်တင်တယ်။ Okay နော်။ Okay, okay. အမှန်ကော ကယ်တင်ခြင်းကြားဘူးလား။ Okay နော်။ Okay ရတယ် ရတယ်နော်။ Okay နာခံမယ်။ ခေခါငါလာ အေး အဲ့ကြောင့် ဒီယေရှုခရစ်တော် အနေနဲ့ ယူပါ ဟဲ့ ကြောက်ရှိရတယ်။ အဲ့ဒီ ရှုပစ်မတာပဲ ကြောက်ရှိရတယ်။ အစက်ထဲ အစက်ထဲ ခတိုင်းနာ ရှင်းပြအေး။ အခု ကျွန်တော်မေးတဲ့မေးခွန်းက ဗီဇအပြစ်ကို ဘယ်လိုလွှတ်တယ်လဲ၊ ဒုစရိုက်ကို ဘယ်လိုလွှတ်တယ်လဲလို့ မေးတာနော်။ ဘာလို့ သမ္မာကျမ်းစာမှာ အဲ့လိုပါလို့ ကျွန်တော်မေးတာပါနော်။ ခက်ကြ ကျွန်တော်အားလုံးသိရမှာဖြစ်တယ်။ ဒါကြောင့် ဒီအရာကို နားမလည်ဘဲနဲ့ လောကထဲမှာ ထွက်ခွာတော့ဖို့ အရေးကြီးနော်။ Okay အဲ့ဆို အခေါင်နေနေကော ခခုလာ ကျွန်တော်ရတယ်။ Okay ဟုတ်ပြီ။ ကရဏဂုံမှာ ကယ်တင်မှာ ရှင်ပြန်ထမြောက်ခြင်းဖြင့် ကျွန်တော်ကို ကယ်တင်သွားတယ်။ အဲ့ဆို ကျွန်တော်အခုကော ကျွန်တော်ပေါ့နော် ကျွန်တော်ကော အခုကယ်တင်သွားတယ်။ Okay လူ့ဇာတိခံယူပြီးမှ လူသားတွေကို ကယ်တင်သွားတယ်။ မတူဘူးနော်။ မတူကြဘူးနော်။ တယောက်နဲ့တယောက် မတူကြဘူး။ မသိဘူး။ Okay ရတယ်နော်။ Okay အခုတော့နော် ကြားဘူးလား။ ကြားဘူးနော်။ Okay အမှန်တော့ Okay ဗီဇအပြစ်ကိုနော် ရူပါဖက် ယော ရူပါက အဲ့ကလုံးကျွန်တော် အာဒံကြောင့်ယူပါ။ ရူပါဖက် ဗီဇအပြစ်ကိုတဲ့ အသွေးတော်နဲ့ ဆေးကြောပြီးမှ ရှင်ပြန်ထမြောက် ကျွန်တော် ကယ်တင်သွားတယ်နော်။ Okay ဆိုဒီမှာကော လူကယ်တင်တော့ မတူနော်။ တယောက်နဲ့ အခု သုံးလေးငါးယောက် အကယ်တင်ခြင်းမေးလေ တယောက်နဲ့တယောက် မတူကြဘူး။ Okay မတူ။ Okay ဟုတ်ပြီ။ အခါပါ အခါကြည့်တယ် ရှင်းပြရတယ်။ အသွေးတော်နဲ့ Okay, okay, okay. အခါ ကောင်းလိုက် ဥတန်တာ စိခမနာရှု Okay ဥတန်ကို စိခမနာရှု Okay ဘယ်လိုလဲ။ ကြောက် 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 ကြောက်။ မယုံကြည်။ အခုဆရာက မင်းဘယ်လိုယုံကြည်လဲဆိုတဲ့အရာကို ဆရာမေးတာနော်။ မင်းယုံကြည်တဲ့ကယ်တင်ခြင်းက ဗီဇပြုကို ဒုစရိုက်ဘယ်လိုကယ်တယ်ဆိုပြီး မေးတာ။ ကယ်တင်တယ်ဆိုတာယုံကြည်တယ်။ Okay အဲ့လိုဆိုကျွန်တော် okay ကဲ ကျွန်တော်ညီမလေးနော် okay ကပ်ခေလာတယ် စိခမ်းနာခေလာ okay နော်။ ကယ်တင်ခြင်းတွေအမျိုးမျိုးဖြစ်တယ်နော် okay ဆရာ ဗီဇဖြစ်တာ okay ဗီဇဖြစ်ကို ဒုစရိုက်ကိုဘယ်လိုကယ်လဲ။ ဗီဇဖြစ်ကို စာတိချေ okay okay ဒုစရိုက်ဖြစ်တာတွေ့ရ okay ကို သိချင်ကိုကောင်းတယ်နော် okay မကော okay okay နော်။ ကဲဆိုရင်ကျွန်တော်ရပြီနော် အဲ့လိုဆိုရင် ကဲ ဘုရားကိုချီးမွမ်းနေကြ။ အခုကျွန်တော် ကျမ်းစာတင်ပြီးမှ ဒီနေ့မေးတဲ့အထဲမှာပေါ့နော် ဂဃနဏပြောနိုင်တဲ့လူလို့တယောက်ပဲရှိ။ ဒါကြောင့်ကျွန်တော်ပြောပြီးသား ဘယ်သူမှလိမ်လို့မရဘူးလို့ပြောပြီးသား။ အခုကျွန်တော်ညီလေးသူပြောတဲ့အရာက သူရွှေ့ပြီးလျှောက်ပြောနေတာမဟုတ်ဘူး။ ကျမ်းစာကိုတိတိကျကျသူပြောတဲ့အရာဖြစ်တယ်။ ဒါနဲ့ဒီနေ့ကျွန်တော်အများစုပြောတဲ့အရာက ကယ်တင်ခြင်းကအပေါ်ယံပြောကြတယ်။ တချို့ကဘာနဲ့ကယ်တင်တယ်လဲဆို ဗီဇအပြစ်ကိုတဲ့ အတွေးတော်နဲ့ကယ်တင်သွားတယ်။ တချို့ကဒီအရာအားလုံးကိုအသေခံပြီးကယ်တင်သွားတယ်။ ဘာပဲသုံးသွားလဲ။ သေခံခြင်း။ တချို့ကဘာပဲသုံးသွားလဲ။ အတွေးတော်။ အဲ့ဒါကိုနဲ့ပြင်တယ် မှားတော့ဧဝံဂေလိကယ်တင်ခြင်းဖြစ်နေတယ်ဆိုတာမှန်။ အတွေးတော်တစ်ခုတည်းနဲ့ကယ်တင်လို့ရတဲ့ကယ်တင်ခြင်း သမ္မာကျမ်းစာထဲမှာလုံးဝအုတ်တုံမရှိပါ။ ဒါကြောင့်သမ္မာကျမ်းစာကယ်တင်ခြင်းအတုလို့ပြောတာဘာကြောင့်လို့ထင်လဲ။ အခုလိုကယ်တင်ခြင်းထဲမှာပါတဲ့အစိတ်အပိုင်းတစ်ခုကိုပဲထုတ်ပြီးမှကယ်တင်ခြင်းပါလို့ရော့ဆိုမှအဲ့လိုသတ်မှတ်တဲ့အတွက်ကြောင့်မို့ အဲ့ဒါကိုကယ်တင်ခြင်းအတုလို့ခေါ်တာ။ ဘာကြောင့်လဲ။ ကယ်တင်ခြင်းလျှော့ချလိုက်တာ။ ဘုရားနှုတ်တာတိုးလို့မရဘူး၊ လျှော့လို့မရဘူး။ အတွေးတော်မပါဘဲကယ်လို့မရဘူး။ အတွေးတော်ပါရမယ်။ ဒါပေမဲ့အတွေးတော်တစ်ခုတည်းနဲ့ကယ်လို့ရတဲ့ကယ်တင်ခြင်းကျမ်းစာမှာလုံးလုံးကိုမရှိပါ။ တချို့ကအသေခံခြင်းအပြင်ပဲယူသွားတာ။ အသေခံခြင်းတစ်ခုတည်းနဲ့ပဲကယ်လို့ရတဲ့ကယ်တင်ခြင်းမရှိဘူး။ အသေမခံဘဲနဲ့မကယ်မရဘူး။ အသေကိုခံရမှာ။ ဒါပေမဲ့ဒီသေခြင်းတရား ဒီအသေခံခြင်းတစ်ခုတည်းနဲ့ကယ်လို့မရဘူး။ ဒါကြောင့်ကျွန်တော်ညီလေးပြောတာ ကျမ်းစာကိုတိတိကျကျသူပြောနေတာအဲ့ဒါ။ အဲ့တော့သမ္မာကျမ်းစာမှာရှိတဲ့ယုံကြည်တွေ ကောရိန္သု၊ ဂါလာတိ၊ ဧဖက်၊ ကောလောသဲ ယုံကြည်တွေအားလုံးအသင်းတော်မတူ လူမျိုးမတူပေမဲ့လည်း ကယ်တင်ခြင်းတူလားမတူလား။ ကယ်တင်ခြင်းကတစ်ခုပဲရှိတယ်နော်။ RC ကယ်တင်ခြင်းမရှိဘူး။ AG ကယ်တင်ခြင်းမရှိဘူး။ KBC ကယ်တင်ခြင်းမရှိဘူး။ Fundamental ကယ်တင်ခြင်း ဂိုဏ်းကနကယ်တင်ခြင်းမရှိဘူး။ ဘုရားကယ်တာကမနေ့ကပြောပြီးသား လူအပေါင်းတို့သည်ကယ်တင်ခြင်းသို့ရောက်ရလို့မပြောဘူးလား။ လူအပေါင်းကိုကယ်လားမကယ်ဘူးလား။ လူကိုကယ်တဲ့ဘုရားဖြစ်တယ်။ ဂိုဏ်းကနကိုကယ်တဲ့ဘုရားမဟုတ်ဘူး။ ဒါကြောင့်ယနေ့လူမျိုးနော် ဟိုလူမျိုးဒီလူမျိုးကိုကယ်တဲ့ဘုရားမဟုတ်ဘူး။ လူသားအားလုံးကိုချစ်တဲ့မေတ္တာရှင်ဘုရားဖြစ်တယ်။ ဒါကြောင့်ကျွန်တော်နားလည်ကယ်တင် ကျွန်တော်ပြောပြတာ အခုကျွန်တော်နားလည်ကယ်တင်ခြင်းဒီအပေါ်ယံဖြစ်နေတာ။ ယေရှုခရစ်တော်လက်ဝဲတော်အသေခံပြီးငါတို့ကယ်တင်သွားတာ။ ယေရှုခရစ်တော်ဒီအတွေးတော်တွန်းမှငါတို့ကယ်တင်သွားတာ။ အဲ့ဒါမှားယွင်းသောကယ်တင်ဆိုတာအဲ့ဒါပြောတာ။ ဘာနဲ့တူလဲဆိုတော့ဒီမှာကြည့် ကျွန်တော်ပြပြမယ်။ နားလည်ပြမယ်ဆိုရင် ဆိုင်ကယ်တစ်စီးကိုလက်ကိုင်ဖြုတ်ပြီးမှ လက်ကိုင်ပဲရောညီကိုဒါကယ်တင်ခြင်းတော်လို့ လက်ကိုင်ကိုပဲကယ် လက်ကိုင်ကိုပဲဆိုင်ကယ်ပါလို့ပေးတယ်နဲ့အတူတူပဲ။ မောင်းလို့ရလား။ ဘာမှသုံးစားလို့မရ လက်ကိုင်ကိုနဲ့နော်။ ဆိုင်ကယ်ဘီးတစ်ဘီးကိုဖြုတ်ပြီးမှ လူတယောက်ကိုရော့ ဒါဆိုင်ကယ်တော့ ဒီဘီးကဆိုင်ကယ်ဖြစ်တယ်လို့သူ့ကိုပေးတာ။ ဆိုင်ကယ်ထဲမှာမပါတော့မဟုတ်ဘူး ပါတယ်။ ဒါပေမဲ့အစိတ်အပိုင်း အဲ့ဒီဘီးတစ်ခုတည်းနဲ့ဘာမှသုံးလို့ရလား။ ဘာမှသုံးလို့မရ။ အဲ့ဒါနဲ့တူတာ။ အခုအတွေးတော်လည်းကယ်တင်ခြင်းထဲမှာမပါတော့ပါတယ်။ ဒါပေမဲ့အစိတ်အပိုင်းတစ်ခုပဲ။ အသေခံခြင်းမပါတော့ပါတယ်။ ကယ်တင်ခြင်းမှာအစိတ်ပိုင်းတစ်ခု စုံလင်ဖို့အရေးကြီးတယ်။ အခုဒါမစုံသေးဘူး ဒါမစုံသေးဘူး။ အခုညနေပိုင်းလာမှာဖြစ်တယ်။ ဒါကြောင့်ဒီနေ့ကျွန်တော်ပြောပြီးသား စုံလင်သော ကယ်တင်ခြင်းကို ဟုတ်ရဲ့လားလို့ မင်းတို့ကို မေးတာ အဲ့ဒါပဲ။ မင်းတို့ နားလည်တဲ့ ကယ်တင်ခြင်းသည် အပေါ်ယံလား၊ တဝက်လား၊ စုံလင်သလားဆိုတော့ ယနေ့ သိမယ်လို့ ပြောတယ်။ အခု အဖြေပေါ်ပြီလား။ လူဒီလောက်များတဲ့မှာ တစ်ယောက်တည်းသာလျှင် တိတိကျကျ ပြောနေတာ။ အဲ့ဒါ ရွှီပြီးပြောတာ၊ တွေးတောပြီးပြောတာ မဟုတ်ဘူး။ ယမန်တန်ယန်တန် ပြောတာ မဟုတ်ဘူး။ တိတိကျကျ သူပြောနေတာ။ ကဲ ယနေ့ ကျွန်တော် နားလည်တဲ့အရာအားလုံး အပေါ်ယံဖြစ်နေတာ။ စာတန်က အဲ့ဒီလို ပါးနပ်တာ၊ အဲ့ဒီလို ပါးနပ်တာ၊ စာတန်က ပါးပါးလေးပဲ။ မင်းလည်တာလောက်တော့ ပျင်းတောင်ပျင်းတယ် စာတန်မာရ်နတ်အတွက်။ ကျွန်တော်တော်တာ လည်တာ သတ်တာကတော့ ပျင်းတောင်ပျင်းနေတယ်။ အဲ့တော့ နှုတ်ကပတ်တော်နဲ့ စစ်ဆေးကြည့်ရှုရတယ်လို့ ပြောတာ အဲ့ဒါ။ ဒါကြောင့် ဘုရားခင်မျှော်တော်ကြီးလေ၊ အသွေးတော်သည် ကယ်တင်ခြင်းမှာ အစိတ်အပိုင်းဖြစ်သလို အသေခံခြင်းသည် ကယ်တင်ခြင်းမှာ အစိတ်အပိုင်းဖြစ်တယ်။ ဒါ မစုံသေးဘူး။ ဒါကြောင့် ဗီဇပြစ်ကို ဘယ်လိုကယ်လဲ၊ အဒုစရိုက်ကို ဘယ်လိုကယ်လို့ ကျွန်တော်မေးတာ အလကားမေးတာ မဟုတ်ဘူး။ ဒါကြောင့် ယနေ့ မြောက်များစွာသော သခင်၊ သခင် ခေါ်တိုင်း ဘယ်သွားရလဲ။ အေး၊ အဲ့ဒါကြောင့် သွားတယ်။ အမှုတော်ဆောင်တယ်လည်း ဘယ်သွားရလဲ။ ငရဲ။ ဘုရားသွားစေချင်လား။ ဒါကြောင့် စာတန်က ကယ်တင်ခြင်းအတုဟောတာ မဟုတ်လား။ တုနေတယ်။ အဲ့ကြောင့် အဲ့ဒီစုံလင်သော ကယ်တင်ခြင်းကို နားလည်သဘောပေါက်သွားတဲ့အခါမှာ ဘယ်ဟာကအစစ်၊ ဘယ်ဟာကအကုန်လုံး ပိုင်းခြားတတ်တယ်။ အဲ့ဒီဟာ။ ဒါကြောင့် ယနေ့ ကျွန်တော်တို့ ကျွန်တော်နားလည် ကယ်တင်ခြင်း စုံလင်လား။ ကယ်တင်ခြင်းမှာ အားလုံးက အစိတ်အပိုင်းတစ်ခုစီပဲ ဖြုတ်ပြီးမှ ကယ်တင်ခြင်းလို့ ကိုယ့်ကိုယ် သတ်မှတ်နေကြတာ။ ဒါ အင်မတန်မှ သနားဖို့ကောင်းတာနော်။ အင်မတန် သနားဖို့ကောင်းတာ။ ဒီနေ့ ကယ်တင်ခြင်းကို အသွေးတော်နဲ့ပဲ ပေးကြတာ။ အသေခံခြင်းပဲ ပေးကြတာ။ အဲ့ဒါကိုနဲ့ပဲလည်း မှားတော့ ကယ်တင်ခြင်းဖြစ်တာ။ ဘယ်သွားရမှာလဲ။ ငရဲ။ ဘာသားမလို့လဲ။ အပြစ်သားမလို့။ ဒါကြောင့် ဒီဗီဇပြစ် ဒုစရိုက် ဘယ်လိုကယ်ဆိုတာ ဂါနသိဖို့ အရေးမကြီးလား။ အရေးကြီးတယ်။ အခု ဒီအောက်မှာ လာအောင်မှာဖြစ်တယ်။ မစုံသေးဘူး။ မစုံသေးဘူး။ ဒါကြောင့် ကြားတိုင်း နားလည်တာ မဟုတ်တော့။ တကယ်ပဲ ကလေးသူငယ်ကဲ့သို့ ခံယူပါ။ ဘုရားသခင် ကျွန်တော်ကို နားလည်စေပါ။ တကယ်ပဲ ဆာငတ်သော နှလုံးသားနဲ့ ခံယူပါ။ ဒါကြောင့် ဒီနေ့ ကျွန်တော်ရဲ့ အခြေအနေက သိနေပြီလား။ ဘယ်ကိုသွားဖို့ သေချာလဲ။ အဲ့ဆို ကိုယ်သွားမယ့်လမ်း ကိုသိပြီလား။ သိပြီနော်။ ပျော်စရာကြီး။ ဘာကြောင့်လဲ သိလား။ ကိုယ်တစ်ယောက်တည်းမှ မဟုတ်တာ။ ဟုတ်လား မဟုတ်လား။ ကိုယ်တစ်ယောက်တည်းမှ မဟုတ်တာ။ ပါကြလေ။ သွားကြနော်။ ဒါကြောင့် ကျမ်းစာမှာ ကောင်းကင်လမ်းသည် ကျဉ်းသောလမ်းဖြစ်တယ်။ ငရဲလမ်းသည် ကျယ်သောလမ်းဖြစ်တယ်လို့ ပြောတယ်။ တွေဝင်သောသူ အင်မတန်မှ နည်းတာ။ ဒီနေ့ ကိုယ့်ကိုယ်ကို အသွေးတော်နဲ့ပဲ အသွေးတော်လွတ်ပြီလို့ ကိုယ့်ကိုယ် ကျေနပ်နေတဲ့လူတွေ အင်မတန် သနားဖို့ကောင်းတယ်။ အဲ့ဒါ စာတန်က ကိုယ့်ကို လှည့်စားထားတာ။ လှည့်စားထား။ အသွေးတော်တစ်ခုတည်းနဲ့ ကယ်တင်လို့ရတဲ့ ကယ်တင်ခြင်း ချမ်းသာမှာ မရှိဘူး။ အသွေးတော်မပါဘဲနဲ့ ကယ်တင်လို့မရဘူး။ ပါကိုပါရတယ်။ အဲ့ကြောင့် ညနေပိုင်းမှာ နောက်ထပ် ဘာကျန်သေးသလဲဆိုတာ သိဖို့ အရေးမကြီးလား။ ကိုယ့်မှာ ဘာတွေဘာတွေရှိလို့ ရှိမှန်းတောင် မသိဘဲနဲ့ ကယ်တင်ခြင်း နားလည်စွာ ဘယ်လိုမှ မဖြစ်နိုင်ဘူး။ ဒီကယ်တင်ခြင်းဆိုတဲ့အရာက အဲ့ဒါ ခေါင်းစည်းပဲရှိတယ်။ ခေါင်းစည်းကို နားလည်လို့ ကောင်းကင်ရောက်ရမှာ မထင်ဘူး။ ဒီနေ့ မင်းသိသလောက်တော့ လိမ်မပြောဘူး။ ကြိုက်တဲ့ RC, KBC, AG, Fundamental, မတုံ၊ လဝေါ်၊ လီဆူ၊ အသင်းတော် အတင်းမှာရှိလူအားလုံး ယေရှုခရစ်တော် ဘုရားတင် လက်ဝါးနာ အသေခံပြီး တွန်းတွန်းပြီး သုံးမြောက်ရှင်ပြန်ထမြောက် ငါတို့ ကယ်တင်သွားပြီဆိုတဲ့ အဲ့ဒီကယ်တင်ခြင်း အပေါ်ယံက လူတိုင်းသိလား မသိဘူးလား။ ခရစ်ယာန်တိုင်း အကုန်သိတယ်။ အဲ့ဒါက အပေါ်ယံ။ အဲ့ဒါ အပေါ်ယံ။ ကောင်းကင်ဘုံကို ရောက်ရမှာ မထင်နဲ့။ ဘာကြောင့်လဲ။ စာတန်ကအင်မတန် ပါးနပ်တယ်။ စုံလင်သော ကယ်တင်ခြင်းဖြင့် တကယ့်အနှစ်သာရ အနှစ်ကို ဝှက်ထားတာ။ စုံလင်တဲ့ ကယ်တင် တစ်စစီဖြုတ်မှ လူတွေကို ကယ်တင်ခြင်းလို့ သတ်မှတ်ခိုင်းနေကြတာ။ ဒါကြောင့် ညနေပိုင်းကျရင် ကျွန်တော်တို့ ဒီမှာ ဒီဘက်အပိုင်း ကျွန်တော် ပြန်လည်ကြည့်မှာ ဖြစ်တယ်။ အဲ့တော့ ဒီနေ့သင်တဲ့ သင်ခန်းစာတော့ တခြားမေးမြန်းစရာ ရှိလား။ ရှိလား။ တခြားမေးမြန်းစရာ ရှိလား။ Okay။ အဲ့ဆို ကျွန်တော်က ဘယ်အချိန်ကနေ အပြစ်ရှိလဲ။ မွေးစကနေ အပြစ်ရှိတယ်။ မွေးတော့တဲ့ အမေရဲ့ ဝမ်းဗိုက်ထဲမှာ ရှိကနေ အပြစ်ရှိလား မရှိဘူးလား။ မွေးမွေးချင်း ရယ်သလား ငိုလား။ ဒေါကန်နေပြီ။ ဟုတ်လား မဟုတ်လား။ တနေ့ပြီးတနေ့ ကြီးလာနေမှာ အပြစ်လုပ်တတ်လား မလုပ်တတ်ဘူးလား။ လုပ်တတ်တယ်။ ဘယ်သူသင်ပေးလဲ။ သင်စရာမလိုတဲ့အရာက ဘာနဲ့ဆိုင်လဲ။ မျိုးရိုးဗီဇနဲ့ ဆိုင်တာ။ ညနေကျရင် ဒီမှာ ။ ဘာကျန်သေးတယ်လဲဆိုတာ သိဖို့ အရေးမကြီးဘူးလား။ အရေးကြီးတယ်။ ဘယ်ကိုသွားဖို့ သေချာလဲ။ များများလုပ်လည်း ငရဲ၊ နည်းနည်းလုပ်လည်း ငရဲ၊ ပိုနည်းအောင်လုပ်လည်း လွတ်လပ်မရှိဘူး။ ဒါကြောင့် ဒီနေ့ ဘုရားခင်ပြောတော်မူတဲ့ ကျွန်တော်ရဲ့ဘဝထဲမှာနော်၊ ဘယ်သူ့အတွက်မှမကောင်း၊ ဘုရားပြောပြီးသား၊ မမွေးရင်တောင်သာ၍ ကောင်းတယ်လို့ပြောတယ်။ အင်မတန်ကြောက်မက်ဖွယ်ရာကောင်းတဲ့အရာ ဖြစ်တယ်။ ဒါကြောင့် ဘုရားက ကျွန်တော် ကျမတို့အားလုံး ချစ်လား မချစ်ဘူးလား။ တစ်ယောက်မှ ပျက်စီးတာ မလိုချင်တဲ့ဘုရား၊ တစ်ယောက်မျှနော်၊ ငါတို့ရဲ့အသက်တာမှာ စာတန်မာရ်နတ်ကို ကျေနပ်စေ၊ အပြစ်လုပ်တဲ့ဘဝတဏှာ ကျေနပ်စေတဲ့ဘုရား မဟုတ်ဘူး။ ဒါကြောင့်မို့ လာမယ့်အသက်တာအနာဂတ်မှာ အကောင်းဆုံး မိမိရဲ့အသက်ရှင်ခြင်းသည် သူတစ်ပါးအတွက် အကျိုးရှိစေရမယ်။ ဘုရားအတွက် ဘုန်းဖြစ်စေရမယ်။ ကိုယ့်အတွက် အကျိုးရှိဖို့ အရေးမကြီးဘူးလား။ အရေးကြီး။ ဒါကြောင့် ခရစ်ယာန်တွေရဲ့အသက်တာက ဒီနေ့ ဖြောင့်မတ်သောအသက်တာနဲ့ အသက်ရှင်မှာ မိမိရဲ့အသက်တာသည် တကယ်ပဲ သူတစ်ပါးအတွက်လည်း တကယ်ပဲ အကျိုးရှိသလို ကိုယ့်အတွက်လည်း အကျိုးရှိလား မရှိဘူးလား။ ဘုရားအတွက်လည်း ဘုန်းဖြစ်လား မဖြစ်ဘူးလား။ ဖြစ်တယ်။ ဒါကြောင့်လေ ဘုရားခင်ပြောတော်မူတဲ့ လူတွေရဲ့အသက်မှာ ဘာကြောင့်အပြစ်လုပ်လို့လုပ်မှန်းမသိဘူး။ ဒါပေမဲ့ ဒီနေ့သိပြီလား။ ဘာကြောင့်အပြစ်လုပ်တာလဲ။ အပြစ်သားမို့လို့ အပြစ်လုပ်တာ။ ဒါကြောင့် ညနေပိုင်းမှာ ကျွန်တော် ဒီအောက်မှာ ဘာကျန်သေးလဲဆိုတော့ ပြန်ပြီး ကျွန်တော်လေ့လာဖို့လိုမှာဖြစ်တယ်။ ကျွန်တော်အဆုံးမသတ်ခင်မှာ သီချင်းတစ်ပုဒ်နှစ်ပုဒ်ကို သီဆိုပြီးမှ ကျွန်တော် ဆရာဆုံး ဆရာအပြည့် ဆုတောင်းပါ ဆုတောင်းပါ။